ກ່ຽວກັບການຈັດຕັ້ງປະຕິບັດຕໍ່ຜູ້ມີຄຸນງາມຄວາມດີ ໂດຍສະເພາະພາຍຫຼັງສຳເລັດໃນພາລະກິດນີ້ ບໍ່ແມ່ນແຕ່ວ່າພະນັກງານ ບໍ່ແມ່ນແຕ່ວ່າຄົນພາຍໃນຊາດພວກເຮົາ ບັນດາທ່ານທີ່ມາຊ່ວຍຈາກຕ່າງປະເທດ ພວກເຮົາກໍຊິໄດ້ຈັດຕັ້ງພິທີບາສີສູ່ຂວັນໃຫ້ເພິ່ນກ່ອນຈະກັບເມືອ. ອັນນີ້ແມ່ນຮີດຄອງປະບໍ່ໄດ້ ອັນນີ້ນະ ຍ້ອນວ່າມັນເປັນສິ່ງທີ່ລຳບາກຫຍຸ້ງຍາກຫຼາຍນະ ລະອິດລະອຽວຫຼາຍ ບາງຄົນກໍເມື່ອຍ ບາງຄົນກໍ ບາງຄັ້ງກໍກາຍອິດເມື່ອຍກໍຈົນສະຫຼົບໄປ. ຈັ່ງຊັ້ນພວກເຮົາກໍຕ້ອງໄດ້ເອົາບັນຫາຈິດໃຈ ຫຼືກໍຮີດຄອງປະເພນີນີ້ ເປັນການທຳບຸນສູ່ຂວັນ ເອີ້ນຂວັນຂອງເພິ່ນ ເຮັດໃຫ້ຖືກກັບຮີດກັບຄອງຫັ້ນແຫຼະ ອັນນີ້ນະ. ອັນນີ້ກໍສັງຄົມກໍຢາກເວົ້າວ່າ ໂອ້ຍ ຢ້ານແຂງໄຊສົມບູນ ຢ້ານພັກລັດຖະບານເຮົາບໍ່ເຮັດ ອັນນີ້ລັດຖະບານເຮົາກໍຊີ້ນຳມາແຫຼະ ນີ້ນະ ແຕ່ຕົ້ນພຸ້ນເດ້ ບໍ່ແມ່ນວ່າເອົາຄົນອອກມາແລ້ວກໍວ່າ ໂອ້ ຈັ່ງເຮັດ ບໍ່ແມ່ນ ໄດ້ຫຼືບໍ່ໄດ້ ພວກເຮົາກໍຊິເຮັດ. ອັນນີ້ມັນແມ່ນປະເພນີ ອັນນີ້ປະບໍ່ໄດ້ ຮີດຄອງປະບໍ່ໄດ້ ໄດ້ແລ້ວກໍແຮ່ງດີໃຈເນາະ ແຮ່ງດີໃຈ. ອັນນີ້ກໍຕ້ອງຊິໄດ້ກະກຽມແລ້ວ. ອັນສອງມາ ສະເໜີລັດຖະບານ ສປປ ລາວ ພວກເຮົາຍ້ອງຍໍໃຫ້ພວກເພິ່ນຢ່າງສົມກຽດໃນລະດັບໃດ ອັນນີ້ພວກເຮົາສະເໜີລັດຖະບານແລ້ວ ລັດຖະບານຈະພິຈາລະນາຢ່າງສົມກຽດ. ແຕ່ວ່າພວກເຮົາກໍເລັ່ງທວງເວລາວ່າການຍ້ອງຍໍໃຫ້ທັນ ແຕ່ຖ້າວ່າບໍ່ທັນ ຂ້າພະເຈົ້າກໍຂໍເວົ້ານຳຕໍ່ສັງຄົມວ່າ ຖ້າວ່າບໍ່ທັນນີ້ ພວກເຮົາກໍມີ ສປປ ລາວ ໄປຕັ້ງຢູ່ເປັນທູດຕາງໜ້າປະເທດຊາດປະຈຳຢູ່ຕ່າງປະເທດ ພວກເຮົາກໍຊິມອບໃຫ້ຜູ້ຕາງໜ້າປະເທດຊາດພວກເຮົາ ສາທາລະນະລັດປະຊາທິປະໄຕປະຊາຊົນລາວພວກເຮົາ ທີ່ປະຈຳປະເທດນັ້ນໆ ເປັນຜູ້ຕາງໜ້າພັກລັດຖະບານ ມອບຢ່າງສົມກຽດໃຫ້ແກ່ບັນດາທ່ານດັ່ງກ່າວນັ້ນ ທີ່ໄດ້ໃຫ້ການນຳ. ຖ້າວ່າບໍ່ທັນໃດເນາະ ບໍ່ທັນ ກໍລະນີມີຜົນສຳເລັດໄວ ໂອ້ ບັນດາທີມກູ້ໄພດັ່ງກ່າວຈະກັບເມືອດ່ວນຫັ້ນນະ ພວກເຮົາກໍມີທິດໄວ້ແນວນັ້ນແຫຼະ. ດີແທ້ກໍມັນຊິເຮັດຢູ່ໃນທ້ອງຖິ່ນເຮົານີ້ແຫຼະນະ ເປັນໄປໄດ້ພວກເຮົາຊິເຊີນລັດຖະບານມາຮ່ວມໃນພິທີມອບຢ່າງສົມກຽດ. ນອກຈາກນັ້ນພວກເຮົາກໍກະກຽມອຳນວຍຄວາມສະດວກໃຫ້ທີມງານຕ່າງປະເທດກັບຄືນສູ່ບ້ານເກີດເມືອງນອນຂອງເພິ່ນ. ທຸກສິ່ງທຸກຢ່າງໄດ້ສ້າງຂໍ້ສະດວກແນວນີ້ ພວກເຮົາກໍສະເໜີຕໍ່ລັດຖະບານກຽມພ້ອມວ່າມື້ໃດເພິ່ນກັບແລ້ວ ຂໍໃຫ້ທາງລັດຖະບານຊ່ວຍອຳນວຍຄວາມສະດວກໃນການຈັດສົ່ງພວກເພິ່ນໄປເຖິງສະຖານທີ່ ເພິ່ນຈະເມືອທາງເດີ່ນບິນ ເພິ່ນຈະເມືອທາງດ່ານສາກົນພວກເຮົາ ໂດຍສະເພາະທາງເບື້ອງລາວໄທ ໄທລາວເຮົານີ້ແຫຼະ. ອັນນີ້ພວກເຮົາກໍໄດ້ປະສານແຕ່ຕົ້ນ ປະສານແຕ່ຕົ້ນໃຫ້ຄະນະກຳມະການປົກຄອງນະຄອນຫຼວງວຽງຈັນຊ່ວຍ ນັບແຕ່ນຳພວກເພິ່ນເຂົ້າມາ ແລະ ເວລາກັບພວກເຮົາກໍຊິປະຕິບັດຕາມທີ່ໄດ້ເຄີຍເຂົ້າເຄີຍອອກ. ອັນນີ້ນະຄອນຫຼວງກໍເຂົ້າໃຈນຳພວກເຮົາແຫຼະ. ທັງໝົດນີ້ຂ້າພະເຈົ້າກໍອີກເທື່ອໜຶ່ງກໍສະແດງຄວາມຮູ້ບຸນຄຸນ ແລະ ຂອບອົກຂອບໃຈທີ່ສຸດມາຍັງສູນກາງພັກລັດຖະບານ, ບັນດາກະຊວງຂະແໜງການທີ່ກ່ຽວຂ້ອງ, ນັບທັງບັນດາແຂວງທີ່ໃຫ້ກຳລັງໃຈ, ໃຫ້ການສະໜັບສະໜູນໃຫ້ແກ່ພາລະກິດກູ້ໄພໃນຄັ້ງນີ້, ໂດຍສະເພາະການນຳປະຊາຊົນອອກຈາກຖ້ຳເຊັ່ນນີ້. ຂອບອົກຂອບໃຈທີ່ສຸດ ທີ່ທຸກພາກສ່ວນໄດ້ເປັນຫ່ວງເປັນໃຍ, ອົງການຈັດຕັ້ງພາກລັດສັງຄົມ ໃຫ້ການສະໜັບສະໜູນຊ່ວຍເຫຼືອແກ່ການປະຕິບັດໜ້າທີ່ຢ່າງລົ້ນເຫຼືອ. ສຸດທີ່ຂອບໃຈ, ບໍ່ມີຫຍັງຈະລື່ນຄວາມຂອບໃຈທີ່ສຸດ ທີ່ບັນດາທ່ານທຸກທ່ານ ທັງພາຍໃນ ແລະ ຕ່າງປະເທດ ທີ່ຕັດສິນໃຈມາກອບກູ້ເອົາຊີວິດຂອງປະຊາຊົນພວກເຮົາຊາວແຂວງໄຊສົມບູນອອກໄດ້ໃນຄັ້ງນີ້ ແລະ ສະແດງຄວາມອວຍພອນໃຫ້ພວກທ່ານທີ່ມາປະຕິບັດພາລະກິດຄັ້ງນີ້ ຈົ່ງຢູ່ດີມີແຮງ, ສືບຕໍ່ນຳເອົາຜົນສຳເລັດຄັ້ງນີ້ ກາຍເປັນການປະຕິບັດໜ້າທີ່ສາກົນ, ປະຕິບັດແນວທາງການຕ່າງປະເທດລະຫວ່າງ ສປປ ລາວ ກັບບັນດາປະເທດເພື່ອນມິດ. ອັນນີ້ຂ້າພະເຈົ້າຂໍຢືນຢັນນຳສັງຄົມວ່າ ການປະຕິບັດໜ້າທີ່ຂອງເພິ່ນແມ່ນຄືນັກການທູດປະຊາຊົນ, ຄືນັກສາກົນກຳມາຊີບ ທີ່ມີນ້ຳໃຈບໍລິສຸດຜຸດຜ່ອງຕໍ່ປະຊາຊົນຮ່ວມຊາດໃນໂລກຂອງເຮົາ. ພວກເພິ່ນໄດ້ຄຳນຶງວ່າ ປະຊາຊົນລາວທຸກຄົນຄືປະຊາຊົນປະຊາກອນຂອງໂລກ. ພວກເຮົານັ່ງຢູ່ນີ້ກໍເຊັ່ນດຽວກັນ. ເຖິງວ່າປະຊາຊົນຢູ່ປະເທດອື່ນຈະໄປພົບຄວາມຫຍຸ້ງຍາກ, ພວກເຮົາກໍສະແດງຄວາມເຫັນໃຈ ຍ້ອນວ່າເປັນປະຊາຊົນຮ່ວມໂລກໃບດຽວກັນ. ອັນນີ້ຂ້າພະເຈົ້າຢືນຢັນ ແລະ ຂອບອົກຂອບໃຈທີ່ສຸດ. ຂໍຝາກຄວາມຂອບອົກຂອບໃຈມາຍັງລັດຖະບານບັນດາປະເທດທີ່ໃຫ້ການສະໜັບສະໜູນຊ່ວຍເຫຼືອໃນພາລະກິດຄັ້ງນີ້. ຂໍໃຫ້ຜົນສຳເລັດຄັ້ງນີ້ກາຍເປັນການຮ່ວມມືທີ່ໝັ້ນຄົງຍາວນານ ແລະ ສະເໝີພາບຕ່າງຝ່າຍຕ່າງມີຜົນປະໂຫຍດດ້ວຍກັນ. ກຸນແຈເດ້ພີ່ ໄມ່ໄດ້ໃຊ້ ໃຊ້ມືຂັນເອົາ. ມີດຕັດເດ້ ມີດຢູ່ຂ້າງໃນ. ອ້າຍນະໄປໃສແລ້ວ? ໄລ່ສາຍ ໄລ່ສາຍ ເອົາທ່ອນັ້ນເປົ່າ? ໄປ ໂຊກດີ ຄ່ອຍໆ. ຖືກບໍ່? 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 ໂອ້ ໄຟ. ໄປ. ດຽວ ພໍບໍ່ລະ? ເອົາຕົວລາຍ ໄປຜູ້ດຽວສູ້. ເປັນໄງບ້າງຄັບ? ສາວຢູ່ ສາວຢູ່ ສາວຢູ່. ອັນນີ້ຖອງທີໜຶ່ງ. ອັນນີ້ຄືຖອງທີໜຶ່ງ. ອະໄລນະພີ່ນະ? ມັນຕິດ ມັນຕິດ ແປັບໜຶ່ງ. ໂອເຄຄັບ. ນີ້ຄືຖອງທີໜຶ່ງ. ໃຊ່ ນີ້ທີ່ພີ່ນັ່ງຢູ່ນີ້ຄືຖອງທີໜຶ່ງ. ໂນ່ນໆ ພີ່ເລັງກຳລັງແກ້ຢູ່. ໂອ້ຍ ໜາວ. ໄອ້ໃຕ້ນອນແຊ່ນ້ຳເລີຍ. ໜາວ ໄມ່ໃຊ່ອະໄລຫຼອກ ນ້ຳເຢັນຈຽບ. ໂອເຄ ພີ່ເລັງອອກມາແລ້ວ ໄປເລີຍ. ຍາວຂະໜາດນັ້ນເລີຍເຫລອ ສາຍອະ? ເອົາ ໝົດແລ້ວ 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 ໝົດແລ້ວ. ເອົາປາຍອອກໄປ ເອົາຕົງປາຍ ເອົາຕົງກັອກມັນອອກໄປ. ອໍ ລາກ ມັນຈະໄດ້ໄມ່ຕິດ. ລາກອອກໄປໃຊ່ໄໝ? ໂອເຄ ໂອເຄ. ມີຊ່ວງໃຫ້ ອອກໄປ. ໝວກແມ່ງຕ້ອງໝວກນີ້ວ່ະ. ອະໄລ? ໝວກອີກແບບໜຶ່ງແມ່ງ ອັນນີ້ມັນເປັນໜ້າເປັນຕາໝົດເລີຍ. ໃຊ່ ໝວກສີແດງທີ່ໃສ່ນະ. ນັ້ນແຫຼະ. ໃສ່ຢູ່ຫາດໃຫຍ່ອະ. ອ້າວ ດຽວ ໄອ້ໃຕ້ ກູລືມ. ອະໄລອະ? ກູລືມເອົາຫົວມາ.